ເຮືອນຊານບ້ານຊ່ອງບ້ານເຮົາ. ເອົ້າ ແມ່ນໃຜອັນນີ້? ຮະ? ກິນເຂົ້າ ກິນເອງ. ຊື່ຫຍັງ? ຮະ? ຊື່ໃດ? ຊື່ໃດ? ຕາຍ ບໍ່ເວົ້າບາດນີ້. ເຂີນບໍ່ດຽວນີ້? ພໍ່ຈັກຢູ່ໃສເນາະດຽວນີ້ ເຫັນຢູ່ບໍ່ພີ່ນ້ອງ? ໃຜ? ຈັກ ເຂົາກໍບໍ່ເຫັນ. ໄປທາງໃດອີ່ພໍ່ ໄປໃສ? ເພິ່ນໄປເນາະ ເພິ່ນໄປ ໄປເບິ່ງໜ້າແທງລູກ. ມື້ເຊົ້ານີ້ເຫັນແຕ່ເຊົ້າໆ. ເອົາກິນ. ໂອ້ ເຮັດກະຕົ້ມ. ເພິ່ນເຮັດກະຕົ້ມ ເຮັດນ້ຳແຂງເນາະນີ້. ຄິດວ່າອີ່ຫຍັງ? ຕາອີ່ມແລ້ວດຽວນີ້ ຮະ? ອີ່ມແລ້ວ. ໂອ້ ເປັດໄກ່ກໍໄດ້ ໂອ້ ສຸລຸສັບລາບຢູ່ ຫຼາຍໃດ໋. ຕົ້ນອັນນີ້ນີ້ຫັກເລີຍເນາະ. ສຸມໄຟໃສ່ຫຼາຍກໍບໍ່ຢູ່ເຮີ້ຍ ຫັກ. ເຂົາເຈົ້າກໍບໍ່ໄດ້ອອກບໍ? ອໍ ກະລະວິດໄປໃສ? ບ້ານເມືອງເພິ່ນເດີ ເພິ່ນຢູ່ເຮືອນຜູ້ດຽວ. ລາວຊິໜຶ້ງເຂົ້າລະຫວາ ເຫັນຈັບຫວດຫັ້ນເດ ລາວຊິໜຶ້ງເຂົ້າໄດ້. ແລ້ວຫຍັງກິນແລງມື້ນີ້? ນອນສອງເຖົ້ານີ້ແຫຼະເນາະ. ເດ້ ມື້ນະເຮົາມາ ສົງໄສໄປດອງມື້ນະ ມາບໍ່ເຫັນໃຜບໍ່ຄົນ ເອີ້ນຫາ ໄປ ພາກັນໄປໃສ ດອງຢູ່ນີ້ຕຶມໆຢູ່. ໂອ້ຍ ວ່າແມ່ໄປ ສົງໄສໄປນີ້ວ່າ. ໄປດອງນີ້ລະ. ເຫດການບ້ານເຮົາກໍຊິປະມານນີ້ແຫຼະ ມີແຕ່ຜູ້ເຖົ້າຜູ້ແກ່ຢູ່ບ້ານຢູ່ເມືອງ ລູກເຕົ້າກໍໄປຫາເງິນຫາຄຳເບິດ ນັ້ນເດ ຊີວິດປະຈຳວັນ. ຄິດຮອດຢູ່ບໍ່ ລູກເຕົ້າກໍໄດ້ ເຈົ້າກໍໄດ້? ໂອ້ ຄິດຮອດຢູ່ນະ. ຫັ້ນເດ ຄິດຮອດຢູ່ໄດ໋ ລາວກໍໄດ້. ຄິດຮອດຢູ່ນະ ບັກຫຼ້າກໍໄປລະເຫິງລະ ໄປ ໄປຂວາຢູ່ ໄປບໍ່ຢຸດດອກເພິ່ນນະ ໄປເລື້ອຍໆ ເຈົ້າມາເພິ່ນໄປ ຈົນວ່າກໍຕາມໄປຢູ່ນຳກັນ ຕາມໄປຄາວດຽວ ເພິ່ນວ່າມາອີກແລ້ວ ມາບ້ານອີກແລ້ວ ຜົວ ໂອ້ຍ. ໄປ ໄປຫຍັງກໍໄປຈັກໄປບາດ. ໂທໃສ່ກັນຢູ່ມື້ວານມື້ຊືນນີ້. ສົງການແລ້ວລົງບໍ່ລູກ? ສົງການແລ້ວກໍພຸ້ນແຫຼະ ສົງການແລ້ວພຸ້ນແຫຼະ. ໃນຫຼັງແກ່ພຸ້ນເນາະ. ນີ້ມັນດຳນະ ໃບຢາງກໍ ມັນຂຽວແລ້ວ. ຫາກຈັ່ງໃດຝົນມັນບໍ່ຕົກ ໄປເປີດມັນກໍບໍ່ອອກ. ໄປເປີດມັນກໍອອກບໍ່ລ່ອນຄ່ອນແຄ່ນຫັ້ນນະ. ຄຳເຂົາເຮັດຂີ້ເຮັດໄປສັງກໍໄດ້ຢູ່. ເຮົາພັດບໍ່ໄດ້ເຮັດຂີ້ ເຮົາພັດເຮັດແຜ່ນບາດນີ້. ມັນຊິໄຫວບໍ່ໄປເຮັດຂີ້ ເພື່ອຊິໄດ້ເອົາຈົກອອກຈົກເຂົ້າຢູ່. ເຮັດແຜ່ນມັນງ່າຍກວ່າໄດ໋ເຮັດຢາງ. ແລ້ວກໍຕົ້ມຜັກ ຫໍ່ໜຶ່ງ ມັດໜຶ່ງ ນີ້ ເຂົ້າຕົ້ມບ້ານເຮົາໄດ໋. ແບບນີ້ໄດ໋ ເພິ່ນຫໍ່ແບບນີ້ເດ້ ແມ່ນ. ມື້ນີ້ພາຢ້ຽມເຮືອນຈານງ່ອງ ແຕ່ກ່ອນກໍ ໂອ້ຍ ມານອນຢູ່ນີ້ລະ ຫຼັງນີ້ລະນີ້ ພາກັນຮ້ອງເພງແຊວໆ ຢູ່ແຖວຕຽງອັນນີ້ລະ. ບາດນີ້ແຍກຍ້າຍເອົາລູກເອົາເມຍລະ ແຕກໃຜແຕກມັນລະບາດ ມີແຕ່ໄດ້ມາລະລຶກເຖິງຄວາມຫຼັງ. ໂອ້ ພະຍາກສັບລາບສັບລາບຫຍັງເນາະນະ. ອໍ ມາແຕ່ຫາປູຫາປາພີ່ນ້ອງເອີຍ ຜູ້ ມາບ້ານແບບນີ້ກໍມາຄອຍເພິ່ນຢູ່ ນານໆເຂົ້າມາເທື່ອໜຶ່ງ. ເອົ້າ ມາເຫິງປານໃດໝໍນີ້ ປາດ ໂຕຊົງໃໝ່ບາດນີ້ພຸ້ນນະ. ຜູ້ໝໍນ້ອງກໍໄດ້. ເອີຍ ມີແຕ່ຮູບຫຼໍ່ທັງນັ້ນ. ເອົາ ເອົາໃສ່ຖົງ. ຂອບໃຈ ຂອບໃຈ. ມາໃຫ້. ໂອ້ ໄດ້ສອງມັດ. ກິນເອົາລູກ ກິນແລ້ວ ກິນແມ່ນ້ອງກິນບໍ່ເບິດນີ້. ນັ້ນແຫຼະ ມັນພວມເຢັນນະ. ມີຄົນຢາກກິນແນ່ເນາະ ຍັງຢູ່ລະປາກໍບໍ່ຢາກປາ. ໄປຫາອີ່ເພາະ. ບໍ່ ບັກກຸ້ງ. ບັກກຸ້ງມັນກໍເປັນຢູ່ທີ່ໄປຫາປູຫາປາ. ໂອ້ຍ ຫິວເຂົ້າເອົານ້ຳເອົາໃນແມ່ນແຕ່ມັນຫາກິນຫາ ມັນນະເນາະ. ກໍໄດ້ມັນນັ້ນແຫຼະ ມັນໃຫຍ່ ມີໃຜຢູ່ນຳ ມີແຕ່ມັນນະ. ຈັ່ງນັ້ນມັນໄປເອົາເມຍເຂົາອີກແລ້ວ. ໃຈເຢັນ ໃຈເຢັນເພິ່ນນີ້ນະ. ຕື່ນແລ້ວກໍບໍ່ຕື່ນອີກ. ຕື່ນແລ້ວກໍຫຼິ້ນໂທລະສັບຢູ່ຫັ້ນ ຢູ່ເພນ. ຢູ່ຫັ້ນ ຄືບໍ່ຢາກເຂົ້າບໍ່ຢາກນ້ຳ. ເດັກນ້ອຍກຳລັງໃຫຍ່ ດີແລ້ວມັນຕິດໂທລະສັບນະ ໄຄກວ່າມັນໄປຕິດຢາບ້າ. ອັນນັ້ນບໍ່ເຮັດດອກ. ນັ້ນແຫຼະໂຕການນະ. ລົງແມ່ນບັກຟານ ໂທໄດ້ມື້ດຽວກັບບັກຫຼ້າ. ໂທຢູ່ ວານຊືນນີ້ໂທຫາເພິ່ນກໍໄດ້. ທັງເບິ່ງວ່າຫຼັງສົງການຈັກຊິມາຫຼືບໍ່ເພິ່ນກໍ ຫຼືວ່າສົງການນີ້ຊິໄດ້ມາຢູ່ບໍ່ ຟັງເບິ່ງວ່າຊັ້ນ. ຟັງເບິ່ງຊິໄດ້ມາຢູ່ບໍ່ ນີ້ວ່າໄດ້ວັນໜຶ່ງ 600. ດຽວມັນມີງານເຮັດກະເຮັດໄປກ່ອນແຫຼະ ເຮັດໄດ້ ເຮົາກໍມັນເບິດງານຊີ້ດອກ ເຮົາຍັງມາ ຊິໄປເຮັດອັນ ກ່ອນອື່ນກໍເກງໃຈເພິ່ນ. ເກງໃຈເພິ່ນຜູ້ອັນນັ້ນແລ້ວ ເຖົ້າແກ່ເຖົ້າອັນນັ້ນແຫຼະ. ປະມານນີ້ພີ່ນ້ອງເອີຍ ໂອເຄ ມາເບິ່ງຫັ້ນ ຂໍຂອບໃຈເດີ. ມາເບິ່ງຫັ້ນບ່ອນພໍ່ຕູ້ ອັນພໍ່ຊິເກາະເຮືອນນີ້. ບໍ່ ເອົາ ຍ່າງໄປເບິ່ງເດີຊະ. ນີ້ໃສ ໃຜຊິເຮັດໃຫ້? ເຂົາໄລ່ຄ່າຊົງຄ່າສ້າງເນາະ. ລາວຊິເກາະອອກມາໃຊ່. ອອກມານີ້ ຄືໃສ່ຫ້ອງນ້ຳມານີ້ ສາມເສົານີ້ ກໍຕະຂາຫ້ອງນີ້ມານີ້. ສະນັ້ນມາເຮັດກິນເຮັດຢາກຢູ່ພີ້ມັນໄກນ້ຳ ທາງນັ້ນມັນໄກນ້ຳ. ແມ່ນແລ້ວ ນ້ຳພາຢູ່ພີ້. ຫີນຊາຍແມ່ກໍສັ່ງແລ້ວລະ ເສົາກໍແລ້ວລະນະ. ເທົ່າໃດຫີນນີ້? ຫີນນັ້ນ ຫີນຫັ້ນລ້ານໜຶ່ງ ຊາຍ 800,000 ອັນນີ້ກໍລ້ານໜຶ່ງນີ້. ຫີນລ້ານໜຶ່ງ ຊາຍ 800,000 ປານກັນກັບຂອງເຮົາ. ເສົານີ້ລະລ້ານໜຶ່ງບໍ່ເສົາ? ລ້ານໜຶ່ງ ສາມເສົາ. ເສົາກໍເສົາດິນ. ພໍຊື້ຫ້ອງນ້ຳມານີ້ເດ້. ສາຍຄາຍມັນຕົກມາທາງພີ້ ມັນບໍ່ຖືກຕ້ອງຢູ່ຫັ້ນ ນ້ຳມັນຢູ່ພີ້. ມັນກໍຊິມືບມາພີ້ນະ. ນ້ຳມັນກໍໂຕນພີ້ລະບັດ ມັນກໍໂຕນອອກມາພີ້ລະ. ນັ້ນແຫຼະ ເພິ່ນວ່າ 3 ລ້ານ. ແມ່ນຫຍັງກໍຮຽບຮ້ອຍເບິດບໍ່? ສັງກະສອກກະສີ ອີໂລຊິງຍັງບໍ່? ສັງກະສີກະອັນນັ້ນຊະກ່ອນ ມັນບໍ່ຈັກຊື້ຢູ່ໃສດອກ ຕ້ອງໃຫ້ເຂົາອັນ 3 ລ້ານ ນັ້ນຊະກ່ອນ ຕ້ອງຊື້ໃສ່. ໂອ້ 3 ລ້ານແພງເຕີບເດ້. ແມ່ວ່າຊິໃຫ້ 2 ລ້ານ 5 ນີ້ລະ. ອັນວ່າເພິ່ນຕິດກະບໍ່ໃຫ້ຕິດຂຶ້ນສູງດອກລູກ ຕິດພໍພຽງແລ້ວເຮົາກະໃສ່ຕາໜ່າງເອົາ ມັນຈັ່ງບໍ່ມືດ. ຕິດພໍພຽງສອງສາມແຖວນີ້ກະໃສ່ຕາໜ່າງ ມັນກະຊື້ຫ້ອງນ້ຳອອກມານີ້ກະບໍ່ໄດ້ປານໃດ ກະຊິບໍ່ເບິດປານໃດດອກ ປູນຫຍັງກະໄດ້ ເທພື້ນເທຫຍັງກະໄດ້. ກໍ່ຂຶ້ນປະມານໃດ? ກະປະມານຈັກພໍພຽງນີ້ກະໃສ່ຕາໜ່າງ ພຽງແອວນີ້ກະໃສ່ຕາໜ່າງລະ ຊິໝ່ອງສອບໜຶ່ງລະ. ປະມານສອບໜຶ່ງນີ້ລະ. ມານີ້ ເທພື້ນນີ້ກະຈັກວ່າຊິເບິດສີ່ຫ້າສອບນີ້ລະ. ມັນກະບໍ່ຫຼາຍປານໃດ ມັນຍາວໆ ເຂົາຫຼອກມາ. ໂອ້ ກະຊິໝ່ອງຫັ້ນແຫຼະ. 3 ລ້ານເນາະ. ເຂົາເຮັດໃຫ້ເບິດແລ້ວວະ. ພວກດິນພວກຫຍັງເຂົາຂົນເຂົ້າໃຫ້ລຽບຮ້ອຍ ແມ່ນລະວະ? ເອີ ເຂົາກະຊິເຂົ້າເທແລ້ວພຸ້ນແຫຼະ. ເຂົາກະຊິຕິດໃຫ້ ພໍຍານເຄິ່ງນີ້ລະ. ສາມເສົາມັນກະຊິຢູ່ໝ່ອງນີ້ ໜຶ່ງ ສອງ ມັນກະຕົກພີ້ແຫຼະ. ສາມ ຍາວເຕີບ. ລາຄາເສົາມານີ້ ເສົາໂຕນີ້ ຂອງມານີ້ ໜຶ່ງ ກະຊິຢູ່ຫັ້ນ ເສົາໜຶ່ງ ເອີ ນີ້ ຮອດແຕ່ນີ້ແຫຼະ. ພໍດີສາມເສົາ ນີ້ແມ່ກະຢ້ານມັນ ບໍ່ຢ້ານມັນຫັກດອກ ແພງດິນຊາຍກະ ຖືກຕ້ອງແລ້ວ. ເຮົາກໍ່ອອກມານີ້ມັນສະບາຍ. ຝົນຕົກຝົນສັງ ເຮົາຍ່າງອອກມາຍ່ຽວກະສະບາຍ ບໍ່ຂີ້ເງາະປານໃດ. ເຮົາເຮັດກິນເຮັດຢາກກະປຽກເບິດ ແຕ່ທ່ຽວອອກທ່ຽວເຂົ້າຢູ່ພຸ້ນ. ໄຄແນ່ມັນຢູ່ກັບບ່ອນ ເຂົາບໍ່ທັນໄດ້ມາເຮັດ ເຂົາມາເຮັດກະບໍ່ເຫິງດອກ. ບໍ່ເຫິງດອກ. ຄຳເຂົາເຮັດເອົາເງິນເນາະ ວຽກບໍ່ແລ້ວເຂົາກະພັດບໍ່ໄດ້ເງິນ. ຊິເບິດຮອດ 3 ລ້ານນີ້ວ່າ ລາຍຊື່ນີ້ເຮັດມາກະໄດ້. ໂອເຄ ຝາກກົດໄລກົດແຊເດີ ມື້ໜ້າຊິໄປຢ້ຽມເຮືອນໃຜກະໄດ້. ໂອເຄ ບາຍບາຍ.